ବିରି ଆମର ବଟା ହେଇକି ରହିଛି ଏଇଠି। ଆଳୁ କଷା ହବ ବୋଲି ଚାଲିଛି। ବରା ଆଳୁ କଷା ଟିକେ ହବ ବୋଲି, ବର୍ଷା ଟିକେ ହେଉଛି, ବରା ଆଳୁ କଷା ହବ ବୋଲି ଚାଲିଛି ପ୍ରୋଗ୍ରାମ। जानने की मदद से कर सकते हैं। ये सब टॉन नाम की ब्राउजर से ऑपरेट होता है। अनियन रिंग, प्याज की छिलके, माफी, छिलके के नीचे। इंफॉर्मेशन ने कहा, जो प्रकृति के अनुसार अपने आप को ढालता है, वही जीता है। जय हिंद। ଭଲ ହେଇଛି କି ନାହିଁ ଟିକେ କହିବେ ତ। ଶ୍ରୁତି କହୁଛି ଯେ ବହୁତ ଭଲ ହେଇଛି। ଆପଣମାନେ ଦେଖି ଟିକେ କହିବେ ତ ଭଲ ହେଇଛି କି ନାହିଁ। ଭଲ ହେଇଛି ବୋଲି ବରା ଆଳୁ କଷା ଶ୍ରୁତି ତାର ନାଇଁ ଦେଖୁନା ନୁଚି ନୁଚିକି ଆଳୁ କଷା ଭଲ ହେଇଛି ବୋଲି ବନଉ ବନଉ ସେ ତାର ନୁଚିକି ଖାଉଛି। ବର୍ଷା ହଉଛି ବୋଲି ଟିକେ ବରା ଆଳୁ କଷା ହେଇଛି ଆମର। ଦେଖୁନା, ଆଉ ଧୈର୍ଯ୍ୟ ଧରି ପାରିଲେନି, ଚାଲିଛି ବି ତାଙ୍କର ଛିଡ଼ା ହେଇକି ଖାଇବା ଦି ଜଣ ଷ୍ଟାର୍ଟ କରିଦେଲେ କି ମମି, ଭଲ ହେଇଛି ବରା। ପାଟି ପୋଡ଼ିଯିବ ପା। ସେ ଗରମ ଅଛି, ହାତ ପୋଡ଼ି ଯାଉଛି, ପାଟି ପୋଡ଼ି ଯାଉଛି, ତାପରେ ବି ସେ ଖାଉଛି। କି ଗୁଲୁ, ଥଣ୍ଡା ହେଇଯାଉ ଟିକେ, ରହିଯା। ବସିଛି, ପାମ୍ପଡ଼ ଦିଟା ଛାନିଦବା ଆଉ। ପାମ୍ପଡ଼ ଛାନିଲି ବୋଲି ପ୍ରିନ୍ସ କହୁଛି ଯେ ମୋର ନଳ ଦିଟା ଥିଲା ମମି, ଛାନିଦେଲ, ବର୍ଷା ପାଗ ହେଇଛି, ଖାଇଦେବି।